ܐܢܐ ܡܠܦܢܝܬܐ ܠܘܣܝܐ ܕܘܝܕ، ܡܠܦܢܝܬܐ ܕܠܫܢܐ ܣܘܪܝܝܐ، ܕܪܫܢ ܕܐܕܝܘܡ ܝܠܗ ܬܡܡܬܐ ܬܘܪ ܨܡܡܠܐ ܕܣܕܪܐ ܚܡܝܫܝܐ. ܐܝܢܝ ܬܠܝܢܝ، ܦܪܘܫ ܠܫܡܐ ܓܢܣܝܐ ܩܢܘܡܝܐ ܡܢ ܗܠܝܢ ܡܠ̈ܐ. ܦܘܠܘܣ. ܦܘܠܘܣ. ܫܡܐ ܕܒܒܢ ܝܠܗ ܦܘܠܘܣ، ܕܐܚܘܢܢ ܝܠܗ، ܕܚܒܪܢ ܝܠܗ، ܕܫܒܒܢ ܝܠܗ ܦܘܠܘܣ. ܕܗܒܐ، ܝܥܢܝ دواء. ܕܗܒܐ. ܝܥܢܝ دواء. ܐܘܐ دواء. ܝܡܪܚ ܕܗܒܐ دواء. ܟܠܢ ܝܕܥ ܕܐܟܝ ܡܠܐ. ܢܘܫܐ، ܗܠ ܕܝܩܐ ܡܡܠܠܢ ܠܗ. ܢܘܫܐ. ܝܥܢܝ نفس. ܢܘܫܐ. ܐܕܡ. ܐܦ ܐܘܐ ܫܡܐ ܕܚܕ. ܒܒܢ ܐܕܡ. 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 ܝܘܠܦܢܐ. ܝܘܠܦܢܐ، علم. ܝܘܠܦܢܐ. ܐܘܐ ܕܝܩܪܐ ܝܠܗ ܝܘܠܦܢܐ. ܝܘܚܢܢ. ܐܦ ܐܘܐ ܝܘܚܢܢ. ܝܘܚܢܢ ܐܘܢܓܠܣܛܐ. ܝܘܚܢܢ ܒܒܢ، ܐܚܘܢܢ، ܫܒܒܢ. ܦܛܪܘܣ. ܦܛܪܘܣ. ܗܪܓܐ، ܕܪܣܐ. ܕܝ ܐܚܢܝ ܗܘܚ ܓܘ ܗܪܓܐ. ܗܪܓܐ. ܡܠܟܐ. ܡܠܟܐ. ܩܡܬܐ ܡܠܟܢ̈ܐ ܝܗܘܐ، ܠܐ ܝܗܘܐ رؤساء، ܡܠܟܐ. ܗܘ ܫܩܝܠ ܒܫܩܠܝܬܐ ܗܘܐ ܡܪܝܡ ܡܢ ܬܚܫܝܬܐ ܐܚܪܬܐ، ܡܠܟܐ ܚܡܘܪܒܝ، ܡܠܟܐ. ܡܪܝܡ. ܡܪܝܡ. ܫܡܐ ܕܚܕ ܒܪܬܐ ܝܠܗ ܡܪܝܡ. ܠܘܚܐ، ܐܘܐ ܕܟܬܒܐ ܐܠܗ ܕܝܗ. ܠܘܚܐ. ܚܡܘܪܒܝ. ܚܡܘܪܒܝ. ܫܡܐ ܕܚܕ ܝܠܗ ܚܡܘܪܒܝ، ܚܕ ܐܢܫܐ ܝܠܗ ܚܡܘܪܒܝ. ܚܘܪܐ. ܠܘܚܐ ܕܝܢ ܕܐܟܝ ܝܠܗ؟ ܝܠܗ ܚܘܪܐ. ܬܠܓܐ ܕܐܟܝ ܝܗܘܐ؟ ܚܘܪܐ. ܢܟܬܐ. ܓܘܠܐ. ܢܟܬܐ. ܟܠܢ ܐܝܬܠܢ ܓܘܠܐ، ܢܟܬܐ. ܣܕܪܐ، ܝܥܢܝ صف. ܐܚܬܘܢ ܡܐ ܣܕܪܐ ܝܬܘܢ؟ ܚܡܝܫܝܐ. ܣܕܪܐ. ܕܝܐ، ܡܐܟ ܕܐܟܝ ܝܬܘܢ ܡܛܪܣܢ ܣܘܪܓܕܐ؟ ܡܛܪܣܢ ܣܘܪܓܕܐ. ܡܐ ܒܟܬܒܢ؟ ܐܦ ܒܬ ܥܒܕܢ ܬܪܝ ܩܛܥ̈ܐ. ܟܬܒܢ ܐܠܗ ܕܝܗ. ܫܡܐ ܩܢܘܡܝܐ، ܩܡ ܒܟܬܒܢ ܩܢܘܡܝܐ. ܐܟܐ ܫܡܐ ܓܢܣܝܐ. ܫܡܐ ܓܢܣܝܐ. ܐܟܐ ܟܡܐ ܟܬܒܢ ܒܚܝܪܚ ܠܘܚܐ ܘܡܦܠܛܚ ܠܗ. ܦܪܘܫ ܫܡܐ ܩܢܘܡܝܐ ܓܢܣܝܐ ܡܢ ܗܠܝܢ ܡܠ̈ܐ. ܡܪܝ ܩܢܘܡܝܐ ܒܣ ܫܡܐ ܕܐܢܫ̈ܐ ܐܢܝ ܕܐܝܬܠܗ ܗܘܢ ܦܪܡܝܬܐ. ܓܢܣܝܐ ܟܠܝܗܝ ܫܡܢ̈ܐ. ܐܢܝ ܕܝ ܡܦܠܚܚ ܠܗ، ܕܠܐ ܡܦܠܚܚ ܠܗ، ܕܝ ܚܙܚ ܠܗ، ܕܠܐ ܚܙܚ ܠܗ. ܐܢܝ ܙܐ ܐܝܬܠܗ ܟܠܝܗܝ، ܐܝܬܠܗ ܫܡܢ̈ܐ. ܒܣ ܐܢܝ ܕܝ ܡܟܢܫܝ ܝܡܪܚ ܠܗ ܓܢܣܝܐ. ܐܟܐ ܐܝܬܠܢ ܦܘܠܘܣ. ܦܘܠܘܣ ܫܡܐ ܕܐܢܝ ܝܠܗ؟ ܐܢܫܐ ܝܠܗ. ܐܝܬܠܗ ܗܘܢ ܦܪܡܝܬܐ؟ ܐܢ ܐܝܬܠܗ، ܐܝܬܠܗ. ܦܘܠܘܣ ܝܠܗ ܩܢܘܡܝܐ. ܟܬܒܚ ܠܗ ܐܟܐ. ܦܘܠܘܣ. ܡܬܚܢܝ ܐܝܐ ܣܪܛܐ ܙܘܪܐ. ܕܗܒܐ، دواء. ܕܗܒܐ، دواء. ܕܝ ܐܘ ܕܗܒܐ ܡܨܚ ܐܡܪܚ ܠܗ ܕܗܒ̈ܐ. ܡܨܚ ܡܓܡܥܚ ܠܗ ܦܝܫܐ ܓܢܣܝܐ. ܕܗܒܐ. ܕܗܒܐ. ܕܗܒ̈ܐ. ܕܗܒ̈ܐ. ܐܝܬܠܢ ܢܘܫܐ، نفس. ܒܪܢܫܘܬܐ ܐܝܬܠܗ نفس، ܐܦ ܚܝܘܬܐ ܐܝܬܠܗ نفس، ܐܦ ܝܥܝܬܐ ܝܡܪܝ ܐܢ ܠܐ ܡܢ نفسي، ܠܐ ܡܨܐ ܡܝܬܝ، ܒܪܙܝ. نفسܐ. ܒܣ ܐܝܟ ܐܡܝܪܬ ܐܝܬܠܗ ܗܘܢ ܦܪܡܝܬܐ، ܒܣ ܗܘ ܝܠܗ ܩܢܘܡܝܐ. ܐܝܕܢ ܐܟܐ ܢܘܫܐ ܡܐ ܒܬ ܐܬܝܐ؟ ܒܬ ܐܬܝܐ ܓܢܣܝܐ. ܢܘܫܐ، ܢܘܫ̈ܐ. ܡܓܡܥ. ܢܘܫܐ، ܐܝܬܠܗ ܟܘܢܫܐ. ܢܘܫܐ. ܐܕܡ. ܐܕܡ. ܫܡܐ ܕܚܕ ܐܢܫܐ. ܐܕܡ. ܝܠܗ ܩܢܘܡܝܐ. ܐܕܡ. ܐܕܡ. ܐܝܬ ܕܐ ܐܕܡ. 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 ܒܬܪ ܕܐܝܓܗ ܝܘܠܦܢܐ. ܝܥܢܝ علم، ܝܘܠܦܢܐ. ܡܟܢܫ ܠܗ، ܡܟܢܫ، ܡܟܢܫ، ܦܝܫܐ ܝܘܠܦܢܐ. ܘܠܐ ܝܠܗ ܫܡܐ ܕܐܢܫܐ ܝܘܠܦܢܐ. ܝܥܢܝ ܐܢܫܐ ܝܠܦܐ. ܐܘܐ ܝܠܗ ܝܘܠܦܢܐ. ܡܓܡܓ ܒܬ ܐܡܪܚ ܝܘܠܦܢܐ. ܝܠܗ ܓܢܣܝܐ. ܝܘܠܦܢܐ. ܝܘܚܢܢ. ܝܠܗ ܫܡܐ ܕܒܒܢ، ܐܚܘܢܢ، ܣܒܢ، ܫܒܒܢ، ܚܠܢ، ܚܨܐ ܐܝܢܝ. ܝܘܚܢܢ ܝܠܗ ܩܢܘܡܝܐ. ܝܘܚܢܢ. ܝܘܚܢܢ. ܐܝܬܠܢ ܦܛܪܘܣ. ܦܛܪܘܣ. ܐܘܐ ܚܫܠܝ ܚܕ ܫܡܐ ܕܝ ܦܛܪܘܣ. ܦܛܪܘܣ. ܐܢܫܐ ܝܗܘܐ ܐܦ ܡܟܪܙܢܐ ܦܛܪܘܣ. ܘܫܡܢ̈ܐ ܐܚܪ̈ܢܐ ܦܛܪܘܣ. ܝܠܗ ܩܢܘܡܝܐ. ܗܪܓܐ ܕܪܣܐ. ܗܪܓܐ. ܗܘ ܝܠܗ ܓܢܣܝܐ ܛܡܐ ܣܒܒ ܐܝ ܡܟܢܫ ܗܪܓܐ. ܦܝܫ ܗܪܓܐ. ܗܪܓܐ. ܡܠܟܐ. ܡܠܟܐ ܝܠܗ ܫܡܐ ܕܐܢܫܐ، ܡܠܐ ܝܠܗ ܫܡܐ ܕܐܢܫܐ. ܒܣ ܗܘ ܐܢܫܐ ܐܝܬ ܠܗ ܫܡܐ. ܗܘ ܐܢܫܐ ܐܝܬ ܠܗ ܫܡܐ، ܚܨܐ ܐܝܢܝ ܝܗܘܐ ܡܠܟܐ. مثلا ܫܡܐ ܕܝܗ ܡܘ ܝܗܘܐ ܗܘ ܡܠܟܐ؟ ܕܝܗ ܗܘ ܡܠܟܐ، ܒܬ ܐܡܪܚ ܠܗ ܡܠܟܐ، ܐܢܫܐ ܦܝܫ ܡܠܟܐ. ܠܐ ܡܠܟܐ ܦܝܫ ܐܢܫܐ، ܡܠܟܐ. ܡܠܟܐ، ܡܨܐ ܡܟܢܫܚ ܠܗ ܦܝܫܐ ܡܠܟܐ. ܡܐ ܒܬ ܐܬܝܐ؟ ܒܬ ܐܬܝܐ ܓܢܣܝܐ. ܡܠܟܐ. ܡܠܟܐ. ܕܝܗ ܒܚܙܝܬܘܢ ܚܕ ܕܘܟܐ ܐܚܪܬܐ، ܚܕ ܡܢܕܝ ܐܚܪܬܐ ܒܬ ܐܡܪܢ ܠܘܟܘܢ. ܡܪܝܡ. ܫܡܐ ܕܚܕ ܒܪܬܐ ܡܪܝܡ. ܫܡܐ ܕܡܪܬ ܡܪܝܡ. ܡܪܝܡ ܝܠܗ ܩܢܘܡܝܐ. ܡܪܝܡ. ܐܟܐ ܠܐ ܦܫܛܐ. ܠܘܚܐ. ܝܥܢܝ سبورة. ܡܐ ܡܢܕܝ ܝܠܗ؟ ܓܢܣܝܐ. ܦܝܫ ܠܘܚܐ. ܠܘܚܐ. ܐܝܬܠܢ ܚܡܘܪܒܝ. ܚܡܘܪܒܝ. ܐܡܪܢ ܐܝܬ ܚܕ ܝܠܗ ܡܠܟܐ. ܗܘ ܡܠܟܐ ܡܢ ܫܡܐ ܕܝܗ ܝܠܗ ܚܡܘܪܒܝ، ܫܡܐ ܕܗܘ ܡܠܟܐ. ܚܡܘܪܒܝ، مثلا ܚܡܘܪܒܝ، ܝܗܘܐ ܫܡܢ̈ܐ ܕܐܢܫ̈ܐ. ܡܐ ܡܢܕܝ ܝܠܗ ܚܡܘܪܒܝ؟ ܩܢܘܡܝܐ. ܚܡܘܪܒܝ ܝܠܗ ܩܢܘܡܝܐ. ܚܡܘܪܒܝ، ܠܐ ܡܨܚ ܡܓܡܥܚ ܠܗ ܚܡܘܪܒܝ، ܒܣ ܐܦ ܗܘ ܚܕ ܐܢܫܐ ܫܡܐ ܕܝܗ ܚܡܘܪܒܝ. ܗܘ ܡܠܟܐ ܕܐܝܓܗ ܕܝܗܘܐ، ܕܝܢ ܦܘܠܛܐ ܠܗ ܝܠܗ ܫܡܐ ܕܝܗ ܡܠܟܐ ܚܡܘܪܒܝ. ܚܘܪܐ. ܐܡܪܢ ܠܘܚܐ ܝܠܗ ܚܘܪܐ، ܬܠܓܐ ܝܠܗ ܚܘܪܐ، ܡܢܕܝܢ̈ܐ ܐܚܪ̈ܢܐ ܐܝܬܠܢ ܚܘܪ̈ܐ. ܚܘܪܐ. ܚܘܪܐ ܡܐ ܒܬ ܐܬܝܐ؟ ܒܬ ܐܬܝܐ ܓܢܣܝܐ، ܦܝܫܐ ܚܘܪ̈ܐ. ܡܓܡܥ، ܐܝܬܠܗ ܟܘܢܫܐ، ܚܘܪ̈ܐ. ܢܟܬܐ، ܝܥܢܝ ܓܘܠܐ، ܓܘܠܝܟܘ، ܢܟܬܐ. ܡܐ ܐܬܝܐ ܢܟܬܐ؟ ܐܦ ܐܬܝܐ ܓܢܣܝܐ، ܢܟܬܐ. ܢܟܬܐ. ܐܝܬܠܢ ܣܕܪܐ. ܐܝܬܠܢ ܣܕܪܐ ܩܕܡܝܐ ܘܬܪܝܢܐ ܘܬܠܝܬܝܐ ܘܪܒܝܥܝܐ ܘܚܡܝܫܝܐ ܘܫܬܝܬܝܐ. ܐܚܬܘܢ ܗܘܝܬܘܢ ܬܝܒ̈ܐ ܓܘ ܣܕܪܐ ܩܕܡܝܐ، ܗܠ ܕܡܛܐ ܠܘܟܘܢ ܣܕܪܐ ܚܡܝܫܝܐ. ܣܕܪܐ ܡܐ ܒܬ ܐܬܝܐ؟ ܣܕܪܐ ܙܐ ܒܬ ܐܬܝܐ ܓܢܣܝܐ، ܣܕܪܐ. ܣܕܪܐ. ܐܦ ܐܝ ܒܬ ܐܬܝܐ ܓܢܣܝܐ. ܩܡ ܦܪܡܚ ܠܗ ܩܢܘܡܝܐ ܘܓܢܣܝܐ. ܛܬ ܐܚܬܘܢ ܒܘܫ ܝܕܥܝܬܘܢ ܠܗ، ܒܬ ܐܡܪܝܬܘܢ ܫܡܢ̈ܐ ܕܐܢܫ̈ܐ ܪܒܐ ܚܠܛܝܬܘܢ، ܪܒܐ ܚܠܛܝܬܘܢ ܬܐ امتحان ܕܡܬܝܚ ܠܗ ما بين ܩܢܘܡܝܐ ܘܓܢܣܝܐ. ܕܪܘ ܠܗ ܠܒܠܘܟܘܢ، ܐܝܡܢ ܕܚܙܐ ܠܘܟܘܢ ܫܡܐ ܕܚܕ ܐܢܫܐ ܝܠܗ، رأسا ܒܬ ܐܡܪܝܬܘܢ ܩܢܘܡܝܐ. ܟܠ ܫܡܢ̈ܐ ܐܚܪ̈ܢܐ ܡܬܝܚ ܠܗ ܠܘܟܘܢ، ܡܬܝܬܘܢ ܠܗ ܓܢܣܝܐ. ܝܥܢܝ ܠܐ ܬܕܒܝܩ ܠܗ ܐܢ ܐܝܬ ܠܗ جمع، ܠܝܬ ܠܗ جمع، ܗܫ ܠܐ ܬܫܩܝܠ ܠܗ ܟܘܢܫܐ. ܒܣ ܐܢܐ ܒܬ ܐܡܪܢ ܠܘܟ ܛܬ ܝܕܥܝܬܘܢ ܠܗ، ܐܢ ܐܝܬ ܠܗ ܟܘܢܫܐ، ܐܢܝ ܩܪܚ ܠܗ ܫܡܝܗܝ ܐܢ ܓܢܣܝܐ، ܘܐܢ ܠܝܬ ܠܗ، ܐܢܝ ܫܡܐ ܕܐܢܫ̈ܐ ܕܐܝܬ ܠܗ ܗܘܢ ܦܪܡܝܬܐ ܒܣ ܐܢܫ̈ܐ ܩܪܚ ܠܗ ܩܢܘܡܝܐ. ܐܝܐ ܝܠܗ. ܐܦ ܡܫܝܢܐ ܦܪܩ ܠܢ ܡܢ ܕܝܗ. ܛܬ ܡܦܠܛܚ ܚܕ ܡܢܕܝ ܐܚܪܢܐ. ܐܢܐ ܝܠܗ ܡܫܬܡܗܢܐ ܘܫܘܡܗܐ. ܡܫܬܡܗܢܐ ܩܡ ܝܕܥܚ ܠܗ. ܫܡܐ ܝܠܗ ܒܬܪܝ ܙܢܝܢ. ܫܡܐ ܝܠܗ ܬܪܝ ܢܘܥ̈ܐ. ܫܡܐ ܡܫܬܡܗܢܐ ܘܫܘܡܗܐ. ܕܐܟܝ ܕܫܡܐ ܐܝܬ ܠܗ ܬܪܝ ܙܢܝܢ ܡܫܬܡܗܢܐ ܘܫܘܡܗܐ، ܗܕܟ ܡܫܬܡܗܢܐ ܙܐ ܐܝܬ ܠܗ ܬܪܝ ܙܢܝܢ. ܡܐ ܩܪܚ ܠܗ ܫܡܐ؟ ܫܡܐ ܩܢܘܡܝܐ ܘܫܡܐ ܓܢܣܝܐ. ܩܡ ܦܪܡܚ ܠܗ. ܐܢܐ ܝܠܗ صفحة ܦܪ 82. ܕܐܙܠܚ صفحة 84، ܣܒܒ 83 خط ܐܘܐ ܗܢ ܣܘܪܝܝܐ ܝܠܗ، ܐܚܢܝ ܠܐ ܩܪܝ ܠܗ ܕܐܟܝ ܩܪܚ ܠܗ. ܕܐܙܠܚ ܐܝ ܚܪܬܐ، صفحة 84. ܐܟܐ ܡܢ ܡܪܐ ܠܢ ܡܪܐ، ܒܣ ܬܘܪܨ ܡܡܠܠܐ ܕܝܢ ܡܢܕܝ ܫܘܡܗܐ. ܒܣ ܫܘܡܗܐ، ܒܣ ܐܢܐ ܫܘܡܗܐ ܘܡܫܬܡܗܢܐ ܒܬ ܐܡܪܢ، ܡܫܬܡܗܢܐ ܠܐ ܝܕܥܝܬܘܢ ܠܗ، ܠܐ ܝܕܥܝܬܘܢ ܙܐ ܫܘܡܗܐ ܕܐܟܝ ܝܠܗ. ܗܪ ܡܠܘܝ ܐܟܐ ܡܫܬܡܗܢܐ ܘܫܘܡܗܐ، ܛܬܢ ܐܡܪܢ ܠܘܟܘܢ. ܐܟܐ ܡܪܐ ܩܪܝ، ܕܐܟܝ ܕܐܢܐ ܐܚܪܢܐ ܕܩܪܚ ܢܝ. ܟܐ ܐܡܪܢ ܗܘܐ ܠܘܟܘܢ ܩܪܝ، ܝܥܢܝ ܛܠܢ ܝܠܗ، ܐܢܐ ܒܬ ܐܡܪܢ ܠܘܟܘܢ ܘܚܪܬܐ ܩܪܝ. ܐܟܐ. ܗܘܠ ܡܪܐ ܝܠܘܦܐ ܟܫܝܪܐ. ܝܠܘܦܐ ܩܠܐ. ܐܝ ܒܬ ܐܢܐ ܒܚܕ، ܐܢܐ ܐܚܪܢܐ ܒܬ ܚܝܫܐ ܒܬ ܚܘܕܐ. ܫܠܡܐ. ܐܝ ܚܕ ܫܘܢ ܐܡܝܪܬ ܠܗ ܠܘܟܘܢ، ܩܕܡܬܐ ܬܢ ܫܪܓܐ. مقدمة ܬܢ ܗܘܐ ܠܘܟܘܢ. ܒܪܬܐ، ܒܪܬܐ، ܝܥܢܝ ܒܪܬܐ. ܡܠܦܢܝܬܐ، ܪܒܝܬܐ، ܡܚܘܕܝ. ܡܠܦܢܝܬܐ. ܐܝܠܢ̈ܐ، ܪܒܐ ܐܝܠܢ̈ܐ. ܕܐܟܝ ܕܐܝܬܠܢ ܐܟܐ ܗܕܟ ܦܝܫܐ ܠܘܟܘܢ ܕܠܐ ܪܒܐ ܡܡܓܝ ܠܐܚܢܝ. ܐܟܐ. ܫܩܠܢ ܚܝܪ ܩܢܝܐ. ܝܠܘܦܐ. ܐܘ ܝܠܘܦܐ ܡܪܐ ܕܐܟܝ ܝܠܗ؟ ܟܫܝܪܐ. ܟܫܝܪܐ. ܐܘܐ ܩܠܐ ܕܐܟܝ ܝܠܗ؟ ܒܣܝܡܐ، ܒܣܝܡܐ. ܒܣܝܡܐ، ܒܣܝܡܐ. ܫܠܡܐ، ܣܘܝܣܐ ܪܒܐ. ܣܘܝܣܐ. ܗܕܟ ܕܐܡܪܐ ܫܠܡܐ ܣܦܪܐ، ܫܠܡܐ ܣܘܝܣܐ. ܒܪܬܐ، ܐܝ ܒܪܬܐ ܕܐܟܝ ܝܠܗ؟ ܠܐ ܡܪܐ ܫܦܝܪܬܐ. ܫܦܝܪܬܐ. ܡܠܦܢܝܬܐ ܠܐ ܡܪܐ ܕܐܟܝ ܝܠܗ؟ ܡܗܝܪܬܐ ܝܠܗ. ܙܝܪܟܐ ܝܠܗ، ܡܗܝܪܬܐ. ܟܫܝܪܬܐ ܝܠܗ ܒܝܘܠܦܢܐ ܕܝܗ. ܐܝܠܢ̈ܐ، ܐܢܐ ܐܝܠܢ̈ܐ ܕܐܟܝ ܝܠܗ؟ ܡܪܐ ܪܡܐ. ܪܡܢܐ ܝܠܗ. ܗܐ، ܪܡܐ جمع ܝܠܗ، ܒܣ ܐܝܬܠܢ ܪܝܫ ܘܡܬܠܫ ܪܝܫ، ܚܪܒ ܫܩܠܝܬܘܢ ܠܗ. ܚܘܪܘܢ ܠܐܟܐ. ܐܢܝ ܗܠ ܐܡܝܪ ܛܠܢܝ ܒܣ ܫܘܡܗܐ ܒܥܝ ܡܢܢܝ. ܒܣ ܫܘܡܗܐ ܒܥܝ ܡܢܢܝ. ܒܣ ܐܢܐ ܒܬ ܐܡܪܢ ܠܘܟܘܢ ܡܫܬܡܗܢܐ ܘܫܘܡܗܐ. ܐܟܐ ܝܠܘܦܐ ܡܠܬܝܐ، ܐܢܐ ܟܠܗ ܝܠܗ ܫܡܢ̈ܐ. ܡܢ ܐܡܪܬܐ ܛܠܘܟܘܢ ܫܡܐ ܝܠܗ ܒܬܪܝ ܙܢܝܢ ܡܫܬܡܗܢܐ ܘܫܘܡܗܐ. ܐܟܐ ܬܪܝ ܢܘܥ̈ܐ ܝܠܗ ܡܫܬܡܗܢܐ ܘܫܘܡܗܐ، ܐܦ ܫܡܐ ܝܠܗ، ܝܠܘܦܐ ܫܡܐ ܝܠܗ، ܟܫܝܪܐ ܙܐ ܫܡܐ ܝܠܗ، ܩܠܐ ܫܡܐ، ܒܣܝܡܐ ܫܡܐ، ܫܠܡܐ ܫܡܐ، ܣܘܝܣܐ ܫܡܐ، ܒܪܬܐ ܫܡܐ، ܫܦܝܪܬܐ ܐܦ ܐܝ ܫܡܐ، ܡܠܦܢܝܬܐ ܫܡܐ، ܐܦ ܡܗܝܪܬܐ ܫܡܐ، ܐܝܠܢܐ ܫܡܐ، ܪܡܐ ܙܐ ܫܡܐ، ܫܡܢ̈ܐ ܝܠܗ ܚܙܚ ܕܐܟܝ ܝܠܗ. ܐܟܐ ܝܠܘܦܐ. ܝܠܘܦܐ ܝܠܗ ܫܡܐ أصلي. ܝܠܘܦܐ ܝܠܗ ܫܡܐ أصلي. ܐܘ ܝܠܘܦܐ، ܗܘ موصف ܠܘܟ ܡܪܐ ܕܐܟܝ ܝܠܗ. ܝܥܢܝ ܫܡܐ أصلي. ܡܐ ܩܪܚ ܠܫܡܐ ܕܝܗ؟ ܩܪܚ ܠܗ ܡܫܬܡܗܢܐ. ܡܐ ܒܟܬܒܚ ܠܗ ܡܫܬܡܗܢܐ؟ ܡܝܡ ܫܝܢ. ܝܥܢܝ ܡܫܬܡܗܢܐ. ܡܝܡ ܫܝܢ. ܝܥܢܝ ܡܫܬܡܗܢܐ. ܒܣ ܝܢ ܡܪܐ ܠܗ ܠܘܟ ܡܢ ܗܕܟ. ܟܫܝܪܐ ܡܐ ܡܢܕܝ ܝܠܗ؟ ܐܘ ܕܝܠܗ ܒܩܠܐ ܡܣܒܘܩܐ ܝܠܗ ܫܘܡܗܐ ܕܝܗ. ܐܝܟ ܡܪܐ ܐܘ ܝܠܘܦܐ ܕܐܟܝ ܝܠܗ؟ ܝܠܗ ܟܫܝܪܐ. ܬܡܠܚ ܐܘ ܝܠܘܦܐ ܕܐܟܝ ܝܠܗ؟ ܝܠܗ ܢܩܕܐ. ܐܘ ܝܠܘܦܐ ܕܐܟܝ ܝܠܗ؟ ܝܠܗ ܪܕܝܐ. ܒܣ ܐܟ ܗܘܠܗ ܐܡܝܪ ܠܢ ܝܠܘܦܐ ܝܠܗ ܟܫܝܪܐ. ܐܝ ܡܫܬܡܗܢܐ ܝܠܗ، ܡܫܬܡܗܢܐ. ܐܝܟ موصف ܠܗ ܚܙܚ ܒܬܪ ܡܢ ܕܝܗ ܠܬܝܐ ܚܕ ܡܢܕܝ. ܒܬܪ ܡܫܬܡܗܢܐ ܠܬܝܐ ܚܕ ܡܢܕܝ. ܐܘ ܡܢܕܝ ܡܐ ܡܢܕܝ ܝܠܗ؟ ܝܠܗ ܫܘܡܗܐ. ܐܝܢܐ ܝܠܘܦܐ ܝܠܗ ܡܫܬܡܗܢܐ، ܒܬܪ ܡܢ ܕܝܗ ܫܘܡܗܐ ܕܝܗ ܐܝܢܝ ܝܠܗ؟ ܝܠܗ ܟܫܝܪܐ. ܕܐܙܢ ܐܚܪܬܐ، ܩܠܐ. ܩܠܐ. ܐܘ ܩܠܐ ܝܠܗ ܡܫܬܡܗܢܐ. ܐܘ ܩܠܐ ܝܠܗ ܡܫܬܡܗܢܐ. ܒܚܙܚ ܐܘ ܩܠܐ ܐܝܬܠܢ ܚܕ ܡܢܕܝ ܒܬܪ ܡܢ ܕܝܗ. ܐܘ ܡܢܕܝ ܒܬܪ ܡܢ ܕܝܗ ܫܘܡܗܐ ܕܝܗ ܡܐ ܡܢܕܝ ܝܠܗ؟ ܝܠܗ ܒܣܝܡܐ. ܡܐ ܝܠܗ ܫܘܡܗܐ ܕܝܗ؟ ܝܠܗ ܒܣܝܡܐ. ܕܐܙܚ ܫܠܡܐ. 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 ܐܘܐ ܝܠܗ ܡܫܬܡܗܢܐ. ܫܠܡܐ. ܫܠܡܐ ܡܐ؟ ܣܘܝܣܐ. ܐܝܟ ܐܡܪ ܫܠܡܐ ܕܚܘܒܐ، ܫܠܡܐ ܕܐܚܘܬܐ، ܫܠܡܐ ܕܣܦܪܐ. ܐܝܟ ܐܡܪ ܫܠܡܐ ܣܘܝܣܐ. ܐܘܐ ܫܠܡܐ ܡܐ ܡܢܕܝ ܝܠܗ؟ ܡܫܬܡܗܢܐ. ܚܕ ܡܢܕܝ ܠܬܝܐ ܒܬܪ ܡܢ ܕܝܗ. ܡܐ ܡܢܕܝ ܝܠܗ ܠܬܝܐ ܒܬܪ ܡܢ ܕܝܗ؟ ܝܠܗ ܫܘܡܗܐ. ܐܘ ܫܘܡܗܐ ܡܐ ܡܢܕܝ ܝܠܗ؟ ܝܠܗ ܣܘܝܣܐ. ܐܝܬܠܢ ܒܪܬܐ، ܒܪܬܐ. ܚܕ ܡܚܘܬܐ ܘܚܕ ܒܪܬܐ، ܡܪܐ ܒܪܬܐ. ܐܝ ܒܪܬܐ ܕܐܟܝ ܝܠܗ؟ ܐܝ ܒܪܬܐ ܕܐܟܝ ܝܠܗ ܒܪܬܐ؟ ܐܝ ܒܪܬܐ ܝܠܗ ܡܫܬܡܗܢܐ. ܚܕ ܡܢܕܝ ܠܬܝܐ ܒܬܪ ܡܢ ܕܝܗ، ܡܐ ܡܢܕܝ ܝܠܗ؟ ܫܦܝܪܬܐ ܝܠܗ، ܢܨܝܚܬܐ ܝܠܗ، ܝܕܝܕܬܐ ܝܠܗ، ܚܙܚ ܡܐ ܡܢܕܝ ܝܠܗ. ܐܝܐ، ܘܠܐ ܫܘܡܗܐ ܕܝܗ ܡܐ ܡܢܕܝ ܕܝ ܒܪܬܐ؟ ܫܦܝܪܬܐ ܝܠܗ. ܫܘܡܗܐ ܕܝܗ ܡܐ ܡܢܕܝ ܝܠܗ؟ ܝܠܗ ܫܦܝܪܬܐ. ܡܠܦܢܝܬܐ، ܐܦ ܝܠܗ ܡܫܬܡܗܢܐ، ܐܢܐ ܟܠܗ ܝܠܗ ܡܫܬܡܗܢܐ. ܡܠܦܢܝܬܐ ܡܐ ܡܢܕܝ ܝܠܗ؟ ܝܠܗ ܡܫܬܡܗܢܐ. ܐܝ ܡܠܦܢܝܬܐ ܐܝܟ ܡܪܐ ܕܐܟܝ ܝܠܗ؟ ܡܠܦܢܝܬܐ ܝܠܗ ܡܗܝܪܬܐ، ܡܠܦܢܝܬܐ ܝܠܗ ܪܚܝܡܬܐ، ܚܙܚ ܕܐܟܝ ܝܠܗ. ܐܝܟ ܗܘܠܗ ܐܡܪ ܠܢ ܡܠܦܢܝܬܐ، ܫܘܡܗܐ ܕܝܗ ܡܐ ܡܢܕܝ ܝܠܗ؟ ܡܗܝܪܬܐ. ܐܝܠܢ̈ܐ، ܪܒܐ ܐܝܠܢ̈ܐ ܝܠܗ ܐܟܐ ܐܡܝܪ ܠܢ. ܐܢ ܐܡܪܝ ܐܝܠܢܐ، ܙܐ ܒܬ ܐܡܪܚ ܐܝܠܢܐ ܪܡܐ، ܒܣ ܐܝܟ ܗܘܠܗ ܐܡܝܪ ܠܢ ܐܝܠܢ̈ܐ، ܐܢܐ ܐܝܠܢ̈ܐ، ܐܝܬܠܢ ܚܕ ܡܢܕܝ ܒܬܪ ܡܢܗ، ܕܐܟܝ ܝܠܗ ܐܢܐ ܐܝܠܢ̈ܐ؟ ܗܘܠܗ ܐܡܝܪ ܝܠܗ ܪܡܐ. ܫܘܡܗܐ ܕܐܝܠܢ̈ܐ ܡܐ ܡܢܕܝ ܝܠܗ؟ ܝܠܗ ܪܡܐ. ܫܘܡܗܐ ܕܡܫܬܡܗܢܐ ܡܐ ܡܢܕܝ ܝܠܗ؟ ܝܠܗ ܫܘܡܗܐ. ܐܝܐ ܝܠܗ. ܐܢܝ ܝܠܗܝ ܡܫܬܡܗܢ̈ܐ ܘܫܘܡܗ̈ܐ. ܐܢܝ ܒܣ ܕܗܘ ܠܗ ܛܠܝܒܐ ܡܢܝܗܝ ܡܦܠܛܚ ܡܫܬܡܗܢܐ. ܝܠܘܦܐ ܡܫܬܡܗܢܐ، ܫܘܡܗܐ ܕܝܝ ܟܫܝܪܐ. ܩܠܐ ܡܫܬܡܗܢܐ، ܫܘܡܗܐ ܕܝܝ ܒܣܝܡܐ. ܫܠܡܐ ܡܫܬܡܗܢܐ، ܫܘܡܗܐ ܕܝܝ ܣܒܝܣܐ. ܫܠܡܐ، ܝܥܢܝ ܦܚܠܬܐ، ܡܒܪܬܐ ܡܫܬܡܗܢܐ، ܫܘܡܗܐ ܕܝܝ ܫܦܝܪܬܐ. ܡܠܦܢܝܬܐ ܡܫܬܡܗܢܐ، ܫܘܡܗܐ ܕܝܝ ܡܗܝܪܐ. ܐܝܠܢ̈ܐ ܡܫܬܡܗܢܐ، ܫܘܡܗܐ ܕܝܝ ܪܡܐ. ܩܡ ܦܪܡܚ ܠܗ؟ ܩܡ ܦܪܡܚ ܠܗ؟ ܐܝܐ ܠܐܟܐ ܗܘܠ ܡܦܘܠܛܐ ܠܗ، ܒܣ ܐܚܬܘܢ ܡܢܩܠܝܬܘܢ ܠܗ ܣܦܪܘܢܬܐ ܕܝܕܥܝܬܘܢ ܠܗ. ܒܬܪ ܕܐܝ ܐܝܬܠܢ ܝܠܗ ܡܪܐ ܬܡܢ ܣܦܝܩܘܬ̈ܐ ܕܐܬܝܢ ܒܗܠܢ ܫܘܡܗ̈ܐ. ܐܢܝ ܡܫܬܡܗܢ̈ܐ ܗܘܠܗ ܗܝܒܠܢ، ܐܚܢܝ ܡܟܡܠܚ ܠܗ ܒܫܘܡܗ̈ܐ. ܡܦܪܡܐ ܠܗ ܗܝܣܢܝ ܝܠܗ ܠܐ؟ ܓܪܓ ܩܕܡܝܐ ܐܢܐ ܗܐ ܗܘܐ ܫܩܝܠܐ ܗܘܝ ܟܬܝܒܠܢ، ܗܝܒܠܢ ܐܢܐ ܛܘܦܣ̈ܐ ܘܚܪܝܐ ܗܘܝ ܗܝܒܠܢ ܡܫܬܡܗܢܐ ܫܘܡܗܐ ܩܢܘܡܝܐ ܓܢܣܝܐ. ܒܣ ܕܐܟܝ ܕܝܠܗ ܗܝܒܠܗ ܩܕܡܝܐ ܐܢܐ ܩܡ ܝܢܐ ܚܕ ܛܘܦܣܐ ܐܠܝܗܝ ܘܚܪܢ ܒܘܫ ܡܢܗܪܚ ܠܗ ܐܟܐ. ܐܟܐ، ܘܡܪܐ، ܐܠܦ ܬܡܡ ܣܦܝܩܘܬ̈ܐ ܕܐܬܝܢ ܒܗܠܢ ܡܠ̈ܐ. ܐܠܦ ܬܡܡ ܣܦܝܩܘܬ̈ܐ، فراغات. ܣܦܝܩܘܬ̈ܐ ܕܐܬܝܢ ܒܗܠܢ ܒܐܢܐ ܡܠ̈ܐ، ܚܒܪ̈ܢܐ. ܚܙܢܝ ܐܢܐ ܡܠ̈ܐ ܐܝܢܝ ܝܠܗܝ، ܐܝ ܩܡ ܕܝܢܐ ܬܢܐ ܠܗ ܒܫܪܚܬܐ، ܡܐ ܠܗ ܗܝܒܠܢ. ܗܘܠܗ ܗܝܒܠܢ ܐܢܐ ܡܠ̈ܐ، ܒܣ ܐܢܐ ܡܠ̈ܐ ܕܝܠܗ ܗܝܒܠܢ، ܐܢ ܐܝܬܠܢ ܚܩ ܕܕܪܚ ܠܗ ܓܘܝܗܝ. ܛܒܐ، ܨܦܝܝ. ܐܝ ܚܪܬܐ، ܫܚܝܢܬܐ. ܐܘ ܫܚܝܢܬܐ، ܫܚܝܢܬܐ. ܝܥܢܝ ܫܚܝܢܬܐ. ܫܦܝܪܐ، ܫܛܪܢܐ. ܫܦܝܪܐ. ܛܠܘܡܐ، ظالم. ܛܠܘܡܐ، ܝܥܢܝ ظالم. ܥܫܝܢܐ، ܙܪܒܢܐ، ܚܝܠܢܐ، ܡܐܟ ܐܪܝܐ. ܥܫܝܢܐ. ܐܢܐ ܒܕܪܚ ܠܗ ܓܘ ܕܐܢܐ ܣܦܝܩܘܬ̈ܐ. ܘܕܟܐ، ܘܠܡܪܐ، ܛܦܠܐ، طفل. ܛܦܠܐ، ܝܥܢܝ طفلة. ܘܕܬܪܝ، ܚܒܪܐ. ܚܒܪܐ. ܚܒܪܐ ܝܕܥܝܬܘܢ ܡܐ ܡܢܕܝ ܝܠܗ، ܒܥܪܒܝ ܝܡܪܝ ܠܗ صديق، ܒܣ ܐܚܢܝ ܝܡܪܚ ܠܗ ܚܒܪܐ. ܘܕܬܠܬܐ، ܓܒܪܐ. ܓܒܪܐ، ܓܘܪܐ. ܓܒܪܐ، ܡܐܟ ܒܒܝܟ ܘܓܒܪܐ ܒܩܪܚ ܠܗ. ܐܪܒܥܐ، ܡܠܟܐ. ܗܘ ܫܩܝܠ ܠܗ ܓܕܝ ܐܗܐ ܡܠܟܐ. ܡܠܟܐ، ܐܘ ܡܠܟܐ ܚܙܚ ܕܐܟܝ ܝܠܗ. ܫܡܫܐ. ܗܘ ܕܝܗ ܝܠܗ ܫܡܫܐ ܡܚܝܐ ܠܐܟܐ. ܫܡܫܐ. ܐܟܐ ܕܝܗ ܓܡܥ ܬܘܚ ܠܗ ܟܬܒܐ ܝܥܢܝ، ܒܚܝܪܚ ܐܚܢܝ ܦܠܘܚܐ ܡܦܠܛܚ ܠܗ. ܒܚܝܪܚ ܦܠܘܚܐ ܡܦܠܛܚ ܠܗ. ܐܟܐ ܒܣ ܐܢܐ ܐܝܬܠܢ ܚܩܐ ܟܡܐ ܝܠܗ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܒܕܪܚ ܠܗ ܓܘ ܕܐܢܐ ܚܡܫܐ ܣܦܝܩܘܬ̈ܐ. ܒܚܝܪ ܕܐܢܐ ܠܐ ܦܠܛܚ ܐܚܢܝ. ܐܟܐ ܠܡܪܐ ܛܦܠܐ. ܛܦܠܐ ܕܐܟܝ ܝܠܗ؟ ܛܒܐ ܝܠܗ، ܫܚܝܢܬܐ ܝܠܗ، ܫܦܝܪܐ ܝܠܗ، ܛܠܘܡܐ ܝܠܗ، ܥܫܝܢܐ ܝܠܗ، ܡܐ ܒܫܩܠ ܛܦܠܐ؟ ܕܐܡܪܚ ܐܚܢܝ ܛܦܠܐ ܫܦܝܪܐ. ܛܦܠܐ ܫܦܝܪܐ. ܛܦܠܐ ܝܠܗ ܡܫܬܡܗܢܐ، ܫܘܡܗܐ ܕܝܗ ܕܐܟܝ ܝܠܗ؟ ܫܦܝܪܐ. ܡܫܬܡܗܢܐ ܫܘܡܗܐ. ܐܢܐ ܛܦܠܐ ܝܠܗ ܡܫܬܡܗܢܐ، ܫܦܝܪܐ ܡܐ ܡܢܕܝ ܝܠܗ ܫܘܡܗܐ ܕܝܗ؟ ܚܒܪܐ، ܕܐܟܝ ܕܐܡܪܝ صديق، ܚܒܪܐ. ܐܘܐ ܚܒܪܐ ܕܐܟܝ ܝܠܗ؟ ܡܐ ܠܗ ܦܝܫܐ ܠܢ ܫܦܝܪܐ ܘܟܬܝܒ ܠܗ ܛܒܐ، ܫܚܝܢܬܐ، ܛܠܘܡܐ، ܥܫܝܢܐ. ܐܘܐ ܚܒܪܐ ܕܐܟܝ ܝܠܗ؟ ܛܒܐ، ܨܦܝܝ. ܐܢܐ ܗܘ ܨܦܝܝ ܝܠܗ ܫܩܠܚ ܠܗ. ܚܒܪܐ ܝܠܗ ܡܫܬܡܗܢܐ. ܗܘ ܒܚܙܝܐ ܐܘ ܚܒܪܐ ܕܐܟܝ ܝܠܗ؟ ܝܠܗ ܛܒܐ، ܫܘܡܗܐ ܕܝܗ ܡܐ ܡܢܕܝ ܝܠܗ؟ ܝܠܗ ܛܒܐ. ܕܐܙܚ ܐܚܢܝ ܓܒܪܐ. ܡܐ ܠܗ ܦܝܫܐ ܠܢ ܫܚܝܢܬܐ، ܛܠܘܡܐ، ܥܫܝܢܐ. ܐܘ ܓܒܪܐ، ܓܒܪܐ. ܕܐܟܝ ܝܠܗ ܐܘ ܓܒܪܐ؟ ܗܘ ܠܡܪܐ ܝܠܗ ܥܫܝܢܐ. ܥܫܝܢܐ، ܓܒܪܐ ܥܫܝܢܐ. ܓܒܪܐ ܝܠܗ ܡܫܬܡܗܢܐ، ܫܘܡܗܐ ܕܝܗ ܕܐܟܝ ܝܠܗ ܐܘ ܓܒܪܐ؟ ܝܠܗ ܥܫܝܢܐ، ܙܪܒܢܐ، ܚܝܠܢܐ. ܐܝܬܠܢ ܡܠܟܐ. ܟܠ ܒܝܢܐ ܠܐ ܝܗܒܬ ܚܕ ܕܐܟܝ ܕܝܠܗ ܐܡܝܪܐ، ܒܣ ܗܘ ܠܐ ܐܡܝܪܐ، ܡܠܟܐ ܫܚܝܢܬܐ ܝܠܗ ܦܝܫܐ ܘܛܠܘܡܐ. ܡܠܟܐ ܡܐ ܒܬ ܐܬܐ؟ ܛܠܘܡܐ، ظالم. ܟܠܗ ܡܠܟܐ ܠܐ ܝܗܒܝ ظالم، ܒܣ ܗܘ ܠܐ ܐܡܝܪܐ ܛܠܘܡܐ ܝܠܗ. ܛܠܘܡܐ. ܡܠܟܐ ܛܠܘܡܐ. ܡܠܟܐ ܝܠܗ ܡܫܬܡܗܢܐ، ܛܠܘܡܐ ܝܠܗ ܫܡܗܐ ܕܝܗ. ܚܕ ܝܠܗ ܦܝܫܢ، ܒܣ ܐܦ ܐܚܢܢ ܝܕܥܚ ܫܡܫܐ ܕܐܟܝ ܝܠܗ. ܫܡܫܐ ܡܐ ܡܢܕܝ ܝܠܗ؟ ܫܡܫܐ ܝܠܗ ܫܚܝܢܬܐ. ܫܚܝܢܬܐ. ܐܟܐ، ܐܝ ܝܠܗ ܡܫܬܡܗܢܐ، ܫܡܗܐ ܕܫܡܫܐ ܡܐ ܡܢܕܝ ܝܠܗ؟ ܝܠܗ ܫܚܝܢܬܐ. ܐܦ ܐܢܐ ܦܪܩ ܠܗ ܐܢܐ ܕܐܟܝ ܕܝܠܗ ܡܬܐ ܐܟܐ، ܡܬܚ ܠܗ ܐܟܐ. ܐܝܐ 84، ܡܦܝܕܚ ܘܪܩܐ، ܕܐܙܚ ܐܢܝ 86. ܕܐܙܚ 86. ܡܫܝܢܐ ܐܝܐ. ܐܝ ܐܠܦ ܗܘܐ ܠܐ، ܐܟܐ ܒܝܬ. ܒܝܬ، ܐܡܪ ܦܪܘܫ ܠܫܡܗܐ. ܐܦ ܐܝ ܒܬ ܐܡܪܢ ܠܘܟܘܢ ܦܪܘܫ ܠܫܡܗܐ. ܐܢܝ ܒܣ ܫܡܗܐ ܒܥܝ ܡܢܝ. ܟܡܐ ܝܢܐ ܣܦܝܩܘܬܐ؟ ܐܘܬ ܚܕ. ܡܛܪܨܢܐ ܡܚ ܣܘܪܓܕܐ ܒܘܫ ܬܙܐ. ܒܘܫ ܦܝܕܝܬܘ. ܐܟܐ ܛܦ ܦܬܚܡܐ. ܐܟܐ ܦܬܚܡܐ. ܐܢܐ ܝܡܪܚ ܠܗ ܦܬܚܡܐ جمل. ܐܟܐ ܡܦܠܛܢܝ ܫܡܗܐ. ܡܦܠܛܢ ܠܘܟܘܢ ܡܫܬܡܗܢܐ ܫܡܗܐ ܒܘܫ ܬܙܐ، ܗܪ ܦܝܕܝܬܘ ܠܗ. ܡܫܬܡܗܢܐ، ܡܫܬܡܗܢܐ. ܐܟܐ ܛܬܝܕܝܬܘ ܠܗ ܡܓܕ ܕܐܟܝ ܦܠܛܐ ܡܫܬܡܗܢܐ، ܐܟܐ ܫܡܗܐ ܕܝܗ. ܐܟܐ ܫܡܗܐ. ܟܬܒܢ ܐܢܐ ܦܬܚܡܐ، ܐܘܬ ܚܕ. ܗܘܠ ܡܪܐ ܐܝܬܠܝ. ܐܝܬܠܝ ܐܢܐ، ܐܝܬܠܝ. ܟܬܒܐ، ܟܬܒܐ ܡܘܬܪܢܐ. ܡܘܬܪܢܐ. ܚܙܚ ܣܘܪܝܢܝ ܝܠܗ، ܕܝܢ ܝܠܗ، ܡܘܬܪܢܐ. ܬܝܘܠܦܢܐ ܝܠܗ، ܕܝܢ ܝܠܗ. ܡܪܐ ܐܝܬܠܝ ܟܬܒܐ ܡܘܬܪܢܐ. ܙܒܢܐ ܕܣܪܐ. ܙܒܢܐ ܣܪܐ. ܙܒܢܐ ܣܪܐ. ܚܕ ܒܪܬܐ ܫܡܐ ܕܝܗ ܣܪܐ. ܡܐ ܙܒܢܐ ܣܪܐ؟ ܢܟܬܐ ܚܕܬܐ. ܢܟܬܐ ܚܕܬܐ. ܓܘܠܐ ܚܕܬܐ. ܚܕܬܐ. ܘܬܠܬܐ. ܗܢܐ ܬܘܪܐ، ܐܘܐ ܬܘܪܐ. ܬܘܪܐ، ܐܘ ܬܘܪܐ ܕܐܟܝ ܝܠܗ؟ ܐܝܬܘ، ܗܘܠܗ، ܐܝܬܘ ܝܠܗ ܫܡܝܢܐ ܬܪܝܨܐ. ܫܡܝܢܐ. ܘܕܐܪܒܥܐ، ܝܘܣܦ ܐܝܬܠܗ. ܝܘܣܦ ܐܝܬܠܗ. ܡܐ ܝܘܣܦ ܐܝܬܠܗ؟ ܪ̈ܚܡܐ ܫܪܝܪ̈ܐ. ܪ̈ܚܡܐ ܫܪܝܪ̈ܐ. ܐܝܬܠܗ ܚܒܪ̈ܢܐ، ܝܘܣܦ ܐܝܬܠܗ ܚܒܪ̈ܢܐ حقيقيين ܫܪܝܪ̈ܐ. ܘܕܚܡܫܐ، ܡܕܪܫܬܢ، ܟܠ ܚܕ ܒܬ ܐܡܪ ܡܕܪܫܬܐ ܕܝܗ، ܡܕܪܫܬܢ ܐܝܬ ܒܗ، ܐܝܬ ܒܗ، ܗܪ ܐܝܬ ܒܝܗ، ܣܕܪ̈ܐ ܪܘܪ̈ܒܐ. ܣܕܪ̈ܐ ܪܘܪ̈ܒܐ، ܓܘܪ̈ܐ، ܪܘܪ̈ܒܐ. ܣܕܪ̈ܐ ܪܘܪ̈ܒܐ. ܗܝ ܦܬܚܐ. ܪܘܪ̈ܒܐ. ܐܟܐ ܪܫ ܪܝܫ ܡܬܚ ܠܗ. ܬܪܢܝ ܓܡܥ ܨܚ ܥܒܕܚ ܠܗ. ܘܕܐܫܬܐ ܘܚܪܝܬܐ ܡܢ ܕܐܝܐ، ܣܕܪܢ ܨܦܕܝܢ. ܐܚܬܘܢ ܚܡܝܫܝܐ. ܣܕܪܢ. ܡܐ ܠܣܕܪܢ؟ ܐܝܬ ܒܗ، ܐܝܬ ܓܘܗ، ܐܝܬ ܒܝܗ، ܐܝܬ ܒܗ. ܝܠܘܦܝܬܐ. ܝܠܘܦܝܬܐ. ܐܢܐ ܝܠܘܦܝܬܐ ܕܐܟܝ ܝܠܗ؟ ܟܫܝܪܬܐ، ܙܝܪܟܐ. ܟܫܝܪܬܐ. ܡܢ ܟܬܒܬܐ ܦܪܩ ܠܝ. ܕܝܐ ܐܟܐ ܟܡܚ ܠܟܬܒܐ ܡܚܝܪܚ ܢܝ ܦܠܘܚܐ. ܐܟܐ ܒܐܡܪܐ، ܦܬܚܡ ܗܘܠܝ، ܡܫܬܡܗܢܐ ܘܫܘܡܗܐ، ܡܦܠܛܚ ܡܫܬܡܗܢܐ ܘܫܘܡܗܐ. ܐܟܐ ܒܐܡܪܐ ܐܝܬܠܝ ܟܬܒܐ ܡܘܬܪܢܐ، ܐܢܐ ܐܝܬܠܝ ܟܬܒܐ، ܐܘ ܟܬܒܐ ܕܐܟܝ ܝܠܗ؟ ܡܪܐ ܦܝܕܐ. ܐܝܬܠܝ ܡܠܬܐ ܝܠܗ، ܠܝܬܠܢ علاقة ܡܢ ܕܝܗ أبد، ܠܝܬܠܢ علاقة ܡܢ ܕܝܗ، ܠܐ ܬܐ ܫܘܡܗܐ ܘܠܐ ܡܫܬܡܗܢܐ. ܟܬܒܐ، ܐܘܐ ܝܠܗ ܟܬܒܐ، ܘܐܚܪܢܐ ܟܬܒ̈ܐ. ܟܬܒܐ ܡܘܬܪܢܐ، ܟܬܒܐ ܡܐ ܒܬ ܐܬܐ؟ ܒܬ ܐܬܐ ܡܫܬܡܗܢܐ. ܟܬܒܐ ܟܬܒܚ ܠܗ ܚܘܬ ܡܫܬܡܗܢܐ. ܡܘܬܪܢܐ، ܡܘܬܪܢܐ ܝܠܗ ܫܘܡܗܐ. ܡܫܡܘ، ܐܢܝ ܒܣ ܗܘܠܗ ܛܠܝܒܐ ܡܢܝ ܐܘܐ. ܒܣ ܗܘܠܗ ܛܠܝܒܐ ܡܢܝ ܫܘܡܗܐ، ܒܣ ܐܦ ܐܢܐ ܒܝܗܒܢ ܠܘܟܘܢ ܡܫܬܡܗܢܐ ܙܐ ܩܕ ܝܕܥܝܬܘܢ ܠܗ. ܡܫܬܡܗܢܐ ܟܬܒܐ، ܡܫܬܡܗܢܐ ܫܘܡܗܐ ܕܝܡܐ ܡܢܕܝ ܝܠܗ؟ ܡܘܬܪܢܐ. ܐܟܐ ܒܐܡܪܐ ܙܒܢܬ ܣܪܐ ܢܟܬܐ ܚܕܬܐ، ܙܒܢܐ ܣܪܐ ܓܘܠܐ ܚܕܬܐ. ܐܟܐ ܙܒܢܬ ܡܠܬܐ ܝܠܗ. ܣܪܐ، ܐܝܐ ܝܠܗ ܫܡܐ، ܐܦ ܐܝܐ ܝܥܢܝ ܒܬ ܐܬܝܐ ܡܫܬܡܗܢܐ. ܒܣ ܐܝܢܝ ܡܦܠܛܚ ܠܝ ܢܟܬܐ ܚܕܬܐ. ܐܦ ܣܪܐ ܫܡܐ ܝܠܗ، ܫܡܐ أصلي ܐܬܝܐ. ܒܣ ܐܚܢܝ ܐܝܢܝ ܒܬ ܐܡܪܚ ܠܝ ܢܟܬܐ ܚܕܬܐ. ܢܟܬܐ ܡܐ ܝܠܗ؟ ܝܠܗ ܡܫܬܡܗܢܐ. ܢܟܬܐ. ܐܝ ܢܟܬܐ ܐܘܚ ܡܪܐ ܕܐܟܝ ܝܠܗ؟ ܫܘܡܗܐ ܕܝܡܐ ܡܢܕܝ ܝܠܗ؟ ܚܕܬܐ. ܚܕܬܐ، ܢܟܬܐ ܚܕܬܐ. ܐܝܐ ܢܟܬܐ ܕܐܟܝ ܝܠܗ؟ ܗܢܐ ܬܘܪܐ ܐܝܬܘܗܝ ܫܡܝܢܐ، ܐܘܐ ܬܘܪܐ ܝܠܗ ܬܪܝܨܐ. ܗܢܐ ܡܠܬܐ ܝܠܗ ܠܟܬܒܚ ܠܗ. ܬܘܪܐ، ܬܘܪܐ ܝܠܗ ܡܫܬܡܗܢܐ. ܐܝܬܘܗܝ ܗܘܠܗ ܡܠܬܐ ܝܠܗ ܠܟܬܒܚ ܠܗ. ܐܘ ܬܘܪܐ ܕܐܟܝ ܝܠܗ؟ ܫܡܝܢܐ. ܫܡܝܢܐ ܝܠܗ ܫܘܡܗܐ ܕܝܘܚ ܡܪܐ ܬܘܪܐ ܫܡܝܢܐ ܬܪܝܨܐ. ܬܪܝܨܐ. ܬܙܢܝ ܠܘܬ ܐܪܒܥܐ. ܝܘܣܦ ܐܝܬܠܗ ܪ̈ܚܡܐ ܫܪܝܪ̈ܐ. ܝܘܣܦ ܫܡܐ ܕܐܢܫܐ ܝܠܗ. ܐܝܬܠܗ ܡܠܬܐ ܝܠܗ ܠܟܬܒܚ ܠܗ. ܐܦ ܐܝ ܒܬ ܐܬܝܐ ܕܐܟܝ ܕܐܡܪܝ ܛܠܚ ܡܫܬܡܗܢܐ. ܒܣ ܐܝܢܝ ܒܫܩܠܚ ܠܗ ܪ̈ܚܡܐ ܫܪܝܪ̈ܐ، ܚܒܪ̈ܢܐ حقيقيين. ܪ̈ܚܡܐ ܡܐ ܝܠܗ ܐܬܝܐ؟ ܡܫܬܡܗܢܐ. ܫܘܡܗܐ ܕܝܡܐ ܡܢܕܝ ܝܠܗ؟ ܫܪܝܪ̈ܐ، حقيقيين. ܬܙܢ ܠܘܬ ܚܡܫܐ. ܡܕܪܫܬܢ ܐܝܬ ܒܗ ܣܕܪ̈ܐ ܣܓܝܐ̈ܐ. ܡܕܪܫܬܐ ܕܝܢ ܫܡܐ ܐܝܬ ܒܗ ܡܠܬܐ ܣܕܪ̈ܐ ܣܓܝܐ̈ܐ. ܐܢܐ ܣܕܪ̈ܐ ܐܘܚ ܡܪܐ ܕܐܟܝ ܝܠܗ؟ ܣܕܪ̈ܐ ܡܫܬܡܗܢܐ. ܫܘܡܗܐ ܕܝܗ ܡܐ ܡܢܕܝ ܝܠܗ؟ ܪܘܪܒܐ، ܡܦܚܠܬܐ ܪܘܪܒܐ. ܪܘܪܒܐ. ܬܙܚ ܐܝ ܚܪܝܬܐ ܐܫܬܐ. ܣܕܪܢ ܐܝܬ ܒܗ ܝܠܦܝܬܐ ܟܫܝܪܬܐ. ܣܕܪܢ ܝܥܢܝ صف ܕܝܢ. ܐܝܬ ܒܗ، ܡܐ ܐܝܬ ܒܗ؟ ܣܕܪܢ ܐܘ ܫܡܐ ܝܠܗ، ܐܝܬ ܒܗ ܡܠܬܐ ܝܠܗ ܠܟܬܒܚ ܠܗ. ܝܠܦܝܬܐ ܡܫܬܡܗܢܐ. ܐܢܐ ܝܠܦܝܬܐ ܕܐܟܝ ܝܠܗ؟ ܟܫܝܪܬܐ ܫܘܡܗܐ ܕܝܗ. ܟܫܝܪܬܐ. ܐܢܐ ܝܠܗ. ܐܝܬܠܢܝ ܐܢܐ ܡܫܬܡܗܢܐ ܫܘܡܗܐ ܟܬܒܐ، ܫܘܡܗܐ ܕܝ ܡܘܬܪܢܐ ܢܟܬܐ، ܫܘܡܗܐ ܕܝ ܚܕܬܐ ܬܘܪܐ، ܫܘܡܗܐ ܕܝ ܫܡܝܢܐ ܪ̈ܚܡܐ، ܫܘܡܗܐ ܫܪܝܪ̈ܐ ܣܕܪ̈ܐ، ܫܘܡܗܐ ܪܘܪܒܐ ܝܠܦܝܬܐ، ܫܘܡܗܐ ܟܫܝܪܬܐ. ܐܢܐ ܝܠܗ ܡܫܬܡܗܢܐ ܫܘܡܗܐ. ܕܪܫܢ ܕܝܗ ܙܐ ܦܪܩ ܠܗ ܡܪܝܡ ܘܐܢܬ ܡܬܡܡܚ ܠܗ ܒܚܕ ܕܪܫܐ ܐܚܪܢܐ. ܐܘ ܦܪܩ ܠܢ ܡܢܗ.